ပှၢ်ထံသိ ပၢ်လၢအအဲၣ်ဒိးခိၣ်နၢ်ပဖျိရှါပူၤသ့ၣ်ယၢ အၣ်ဆၣ်အီၣ်ချၢၣ်ကိးဂၤဒဲးန့ၣ် မုၢ်ကနုာ်ယီၤ ပဖျိရှါပူၤအနိၣ်ဖၢ ယမ့ၢ်အဲၣ်ဒိးလီၤဖံးန့ၢ်ဘၣ်နသ့ၣ် ပဖျိရှါပူၤအခိၣ်တၢၢ်နီၣ်မှဲ လၢဖျိစုအခၣ်ထံးသၣ် ထပှဲၤဖျိဖုၣ်နံၤဂၤရှါပူၤနီၣ်လီၤ. ထပှဲၤမုၣ်ခွါသ့ၣ်ယၢ လၢဖျိဖျိအိၣ် ပထပှဲၤဖျိဖုၣ်အဝ့ၢ်နံၤဂၤတၢ် အခဲအံၤဘၣ်အခါ အဝ့ၢ်သ့ၣ်ထၣ်အီၣ်ဃုာ်ကၢဝ့ၢ်လၢ အဝ့ၢ်သ့ၣ်အစအဲၣ်မုၣ်သ့ၣ်နီၣ်လီၤ. အထပှဲၤနံၤဂၤယီၤ ထၣ်အီၣ်ဃုာ်ဂီၤ အခဲအံၤထၣ်အခါ အဖုၣ်သ့ၣ်အီၣ်အါထၣ်တၢ် ကဲထၣ် ယဲၢ်ဒီးဖးဒိၣ်နံၤဖျိလီၤ. အဝ့ၢ်သ့ၣ်အယဲၢ်ဒီးပူၤသ့ၣ်ယီၤ မၤအၣ်ဖဲအၣ်မှဲ ဃုာ်အစမါလီၤ. အယဲၢ်ဒီးနံၤဒီးယီၤ ကဒီးနီၣ် ဖုၣ်ထိၣ်မၢ်ဖးအဖုၣ်သ့ၣ်ဒဲး ကဒီးနီၣ်မှဲဝ့ၢ် ဖုၣ်စချိအဖုၣ်သ့ၣ်နီၣ်လီၤ. ဘၣ်နီၣ်လၢဘၣ်ကိးဝ့ၢ်ဘိယိၤသိးနီၣ် အဝ့ၢ်သ့ၣ်အယဲၢ်ဒီးနီၣ် သၢအၣ်ဃုာ်ဘုၣ်ဒဲး စအထံးသ့ၣ်လၢ ပအၣ်န့ၢ်အဂုၤအဂၤသ့ၣ်ဒဲးနီၣ်လီၤ. အဝ့ၢ်သ့ၣ်အယဲၢ်ဒီးနီၣ် အီၣ်လၢစယံစရှောင်ဒဲး စအဲၣ်ကွံလိာ်သးအဖၢၣ်တၢ် ဖုၣ်ထိၣ်မၢ်ဖးဒဲး ဖုၣ်စချိမံၤသၢမံၤသၢနီၣ်လီၤ. ကနံၤနီၣ်တၢ်လၢစလယူၤလါဘၣ်အဖၢ ဖုၣ်ထိၣ်မၢ်ဖးအဖုၣ်သ့ၣ်အဃုာ်ဖၢၣ်နီၣ် ထိၣ်မံၤဖးဒိၣ်ကဒု ဂဲၤအၣ်ဘုၣ်ဂီၤ ဂဲၤမၤဂၤဂီၤခွဲးဝ့ၢ်ထီအလိၤလီၤ. ဖုၣ်ထိၣ်မၢ်ဖးအဖုၣ်သ့ၣ်လၢဖးဂဲၤဒၣ်ဝ့ၢ်ဂီၤ ထိၣ်မံၤနီၣ် မှဲနၢၣ်စဲးလၢဝ့ၢ်လၢန့ၢ်ဘၣ်တၢ် ထဲလီၤအံၤအဖးဖးသးဘီနီၣ်လီၤ. ဖုၣ်ထိၣ်မၢ်ဖးလဂၤ နၢ်ဂၢၢ်စၢပြၢယီၤအခါသးထၣ်တၢ် အၣ်န့ၢ်ထၣ်ဖၢကဘီဂီၤ ဂဲၤစဲးလၢလီၤဃာ်ထိၣ်မံၤဖးဒိၣ်နီၣ်လီၤ. ဖုၣ်ထိၣ်မၢ်ဖးလဂၤလီၤဃာ်ထိၣ်မံၤဖးဒိၣ်နီၣ် ခိၣ်လီကဖျိဂီၤကဖျိ လၢခဲထၢၣ် လၢခိၣ်လီကဖျိအခၣ်ထံးနီၣ် ဒၣ်ဘၣ် ထိၣ်မံၤဖးဒိၣ်မၤထးအလၢ်လၢ သ့ၣ်လါသ့ၣ်နၢၤသ့ၣ်နီၣ်လီၤ. ထပှဲၤမုၣ်ခွါသ့ၣ်ယၢ ထိၣ်မံၤမၤထးအလၢ်နီၣ် လၢသးမံၤအါမးလီၤစွါဘိ ထိၣ်မံၤဖးဒိၣ်အလၢ်နီၣ် ဘိပၡးဂဲၤထၣ်ဒုၣ်ဒါအဝ့ၢ်လၢန့ၢ်ဘၣ်အဂၤ ဖိးလိာ်ထးဝ့ၢ်လၢ သ့ၣ်ဖးဒိၣ်သ့ၣ် လီဖးဒိၣ်သ့ၣ်လီၤစွါဘိ ထပှဲၤမုၣ်ခွါသ့ၣ်ယၢ ပရှါပူၤယီၤ ပကအီၣ်ထၢရၣ်အလၢ်ထံယီၤဂီၤ ရှါပူၤယီၤလၢအီၣ်ထၢလၢဖးနီၣ် လၢခဲမုၢ်နွံဘၣ် ယကဆၢလီၤဖဲန့ၣ်ထဲဘၣ်နသ့ၣ်န့ၣ် စကီးစတာ။